ທຳມະເປັນເລື່ອງວິມຸດ ບໍ່ແມ່ນເລື່ອງສົມມຸດ, ແຕ່ເຮົາກັບຫຼິ້ນກັບສົມມຸດ, ນອນຝັນ ຕື່ນຂຶ້ນມາເສັດແລ້ວກໍຍັງມາເວົ້າເລື່ອງຝັນອີກ. ໂອ້ຍ ມັນຜ່ານໄປແລ້ວ, ມັນເປັນອະດີດໄປແລ້ວ. ຕື່ນຂຶ້ນມາແລ້ວເນາະ, ນອນຝັນນະ, ຝັນ ແລ້ວກໍຕື່ນຂຶ້ນມາ ສະດຸ້ງຂຶ້ນມາວ່າ ເຮີ້ຍ ມື້ຄືນນີ້ຝັນ, ເຮີ້ຍ ຝັນວ່າໄດ້ໄປສະຫວັນ. ໂອ້ຍ ມັນຂາວໄປໝົດເລີຍ, ເປັນຄ້າຍໆກັບວ່າຍ່າງຂຶ້ນໄປເທິງກ້ອນເມກ. ໂອ້ຍ ພວກເທວະດາເຕັມໄປໝົດ, ຍົກມືສາທຸສອງຂ້າງທາງ, ມີພະພຸດທະເຈົ້າຢູ່ເທິງພ້ອມ. ໂອ້ຍ ໄດ້ຂຶ້ນໄປກາບພະພຸດທະເຈົ້າ. ໂອ້ຍ ຄືຝັນດີແທ້ວະ, ໂອ້ຍ ຝັນດີມາກໆເລີຍ ວ່າຊັ້ນ. ຮູ້ບໍ່ວ່າຕອນນີ້ກຳລັງຄິດ? ຕອນທີ່ເຮົາຫຼັບນັ້ນນະ ມັນກໍຄິດ, ມັນຄິດເປັນພາບຂຶ້ນມາ, ແລ້ວຈິດກໍໄປຮັບຮູ້ພາບນັ້ນ, ແລ້ວກໍເກີດການຈຳໄດ້ໝາຍຮູ້ໄວ້. ທີນີ້ພໍສະດຸ້ງຕື່ນຂຶ້ນມາໄດ້ ກໍໄປດຶງຄວາມຮູ້ນີ້ມາຈາກສັນຍາ ມາຄິດຕໍ່ຂຶ້ນມາວ່າ ໂອ້ ມື້ຄືນນີ້ເຮົາຝັນດີແທ້ວະ, ອູ້ຍ ຝັນວ່າໄດ້ຂຶ້ນເທິງສະຫວັນໄປກາບພະພຸດທະເຈົ້າ. ເອ ສົງໄສຈະຖືກເລກບໍ່ນໍ ຈະມີໂຊກມີລາບບໍ່ນໍ. ນີ້ ຕອນນີ້ເຮົາກຳລັງຄິດ ຮູ້ບໍ່? ຕອນນີ້ກຳລັງເພ້ອຝັນຢູ່ຄົນດຽວ, ກຳລັງຫຼິ້ນຢູ່ກັບຈິດຕະສັງຂານ, ຫຼິ້ນຢູ່ກັບຄວາມຄິດຢູ່ຜູ້ດຽວ. ເຫັນບໍ່ວ່າຕອນນີ້ກຳລັງຄິດ?